मरीगला ए बासी तू पळा मु कहूची तो स्वामी पाखो को पळा आलो स्त्री पड़ियार ओजन थिले ता स्वामी को जम भी नहीं पारिबनी मु कहूची तो स्वामी रा किछि होबनी पळा से तो स्वामी पाखो को पळा पळा हाँ की एते स्त्री पड़ियार ओजन देखौचु सती सती नारी तू कहबाकू चाहूचु तो भाई मो बच्चे खाइबाकू पाउ नथिल चूड़ा खाई बचुथिल चिरा सार्ट को सिलाई करी मते बा हबाकू जाइथिल मु आसिला परे इटा श्रमिक इटा भाटी मालिक हेलो हे 50 टका गुंडा पाट करूथिल एबा भिलियान करूछ पोळा से तो स्वामी पाखो को पोळा चलो भाउज चलो जा गुरुमा ठीक कहते जहाँ तुम भाग्य रे थी सैया हम चलो भाउज चलो ए मनुष्यटार कथा जम्मा शुणनी चलो भाउज चलो ए तो भाई कहलु मो मरीस बे मो मरीस जी निज पुअर नुहे सी बाप नुहे राक्षस जी निज पुओ बची थाउ थाउ निज बहु को विधवा हवा को कहे सेटा मनीष नुहे गोटाए जंगली भालू साला खाइबा को पाउ नथिलो मंदिर आगरे चोता पुलिस करथुलु मु तोते दया देखे इटा हटे चाकरी देली साला मोह मोह पे मोर भूल से दिन तुम कथा मानी तुम पाखे चाकरी करवा भाभी सबू कलाकार गुड़ाक हृदय मार से मनीष पड़िया अच्छी हेले आज प्रमाण पाईगली किछि कलाकार मंच रे जेमिति अभिनय करती मंच तले ताठू बेसी भल अभिनय करती मंच रे से माने जेतिकी सुंदर मंच तले ताठू बेसी कदाकार सेमिति हेई नथिले बहुटा ता स्वामी पाई विकल होउची अथच तमे हाथ जोड़े आपण को गोड़ तले पड़ुचे मो स्वामी को बचाई दियंतु नना मो स्वामी को बचाई दियो अरे वो कथा बोली विधवा जा अच्छी देव तारु सिंदूर भांगी दे हाथरू शंख ओल्लेई दे बेकरू मंगल सूत्र नना आपण बुझो ना आज काई के संपत्ति को बिना मो बचे पारे भी नहीं नना बचे पारे भी नहीं मो पत्थर कहारी कथा बुझी पारे निलो सीतू बरं तू गोटे काम कर तू तो बापा पाखक चली जा तार तोर बड़ बड़ सांग साथी माने थिबे सेही मानक टकाणी तो स्वामी तू भलो समस्ते मो पर नेले डाटे भी मो पर नेले ओ किंतु मो भरेई बिनी यदि तू मो कथा रे विधवा हेई जिबी एया चाहुचन रे आपण मथारू सिंदूर पोछे देबी हाथर शंख भांगे देबी बेकर मंगलसूत्र उल्हेई दे आपण को पुओ जीवन दूरेई छबे एया चाहुचन रे आपण मु सत कहूची नना मु जदि आपण को पुओ जीवन दूरेई जाए ना से बचेबे ना मु बचेबे मो जदि मो स्वामी को मन प्राण दे भल पाउथिबे ताले भगवान केबे भी निष्ठुर हेबे ने केबे भी नो मु आपन को देखै देबे
ମୋ ସ୍ୱାମୀକୁ ନିଶ୍ଚୟ ଭଲ କରି ଦେଖେଇ ଦେବି ମୁଁ ଦେଖେଇ ଦେବି। ବାହାଘରର 8 ବର୍ଷ ପରେ ପୁଅ ଜନ୍ମ ହୋଇଥିଲା। ସେଦିନ ତମେ ଖୁବ୍ ଜୋରରେ ହସିଥିଲ। ଆଜି ସେଇ ପୁଅ ମରିବାକୁ ଯାଉଛି। ତମେ ହସିବ ନା କାନ୍ଦିବ? ସରିଆ ମରିଗଲା। ଏ ବାସି ତୁ ପଳା। ମୁଁ କହୁଛି ତ ସ୍ୱାମୀ ପାଖକୁ ପଳା। ଆଲୋ ସ୍ତ୍ରୀ ପଡ଼ିଆର ଓଜନ ଥିଲେ ତା ସ୍ୱାମୀକୁ ଜମ ବି ନେଇ ପାରିବନି। ମୁଁ କହୁଛି ତ ସ୍ୱାମୀର କିଛି ହବନି। ପଳା ସେ ତ ସ୍ୱାମୀ ପାଖକୁ ପଳା। ହଁ କି ଏତେ ସ୍ତ୍ରୀ ପଡ଼ିଆର ଓଜନ ଦେଖଉଛୁ? ସତୀ ସାଧ୍ୱୀ ନାରୀ ତୁ କହିବାକୁ ଚାହୁଁଛୁ ତୋ ପାଇଁ ମୁଁ ବଞ୍ଚିଛି? ଖାଇବାକୁ ପାଉନଥିଲ, ଚୁଡ଼ା ଖାଇ ବଞ୍ଚୁଥିଲ। ଚିରା ସାର୍ଟକୁ ସିଲେଇ କରି ମତେ ବାହା ହବାକୁ ଯାଇଥିଲ। ମୁଁ ଆସିଲା ପରେ ଇଟା ଶ୍ରମିକରୁ ଇଟା ଭାଟି ମାଲିକ ହେଲ। ହେ 50 ଟଙ୍କାରେ ଗୁଣ୍ଡା ପାହାଟେ କରୁଥିଲ, ଏବେ ଭିଲିଆନ କରୁଛ। ପଳା ସେ ତ ସ୍ୱାମୀ ପାଖକୁ ପଳା। ଚାଲ ଭାଉଜ ଚାଲ। ଯା। ଗୁରୁମା ଠିକ କହିଛନ୍ତି, ଯାହା ତମ ଭାଗ୍ୟରେ ଥିବ ସେଇଆ ହବ। ଚାଲ ଭାଉଜ ଚାଲ। ଏ ମଣିଷଟାର କଥା ଜମା ଶୁଣନି। ଚାଲ ଭାଉଜ ଚାଲ। ତ କଣ କହିଲୁ? ମୋ ମଣିଷ ଯିଏ ନିଜ ପୁଅର ନୁହେଁ, ସିଏ ବାପ ନୁହେଁ, ରାକ୍ଷସ। ଯିଏ ନିଜ ପୁଅ ବଞ୍ଚି ଥାଉ ଥାଉ ନିଜ ବୋହୂକୁ ବିଧବା ହବାକୁ କହେ, ସେଇଟା ମଣିଷ ନୁହେଁ, ଗୋଟାଏ ଜଙ୍ଗଲି ଭାଲୁ। ସାରା ଖାଇବାକୁ ପାଉନଥିଲୁ, ମନ୍ଦିର ଆଗରେ ଜୋତା ପୋଲିସ କରୁଥିଲୁ। ମୁଁ ତୋତେ ଦୟା ଦେଖେ ଇଟା ହାଟରେ ଚାକିରି ଦେଲି। ସାରା ମୋର ଭୁଲ ହେଇଥିଲା ସେଦିନ ତମ କଥା ମାନି ତମ ପାଖରେ ଚାକିରି କରିବା। ଭାବିଥିଲି ସବୁ କଳାକାର ଗୁଡାକ ହୃଦୟବାନ, ସେମାନଙ୍କର ମଣିଷ ପଡ଼ିଆ ଅଛି। ହେଲେ ଆଜି ପ୍ରମାଣ ପାଇଗଲି, କିଛି କଳାକାର ମଞ୍ଚରେ ଯେମିତି ଅଭିନୟ କରନ୍ତି, ମଞ୍ଚ ତଳେ ତାଠୁ ବେଶୀ ଭଲ ଅଭିନୟ କରନ୍ତି। ମଞ୍ଚରେ ସେମାନେ ଯେତିକି ସୁନ୍ଦର, ମଞ୍ଚ ତଳେ ତାଠୁ ବେଶୀ କଦାକାର। ସେମିତି ହେଇନଥିଲେ ବୋହୁଟା ତା ସ୍ୱାମୀ ପାଇଁ ବିକଳ ହଉଛି, ଅଥଚ ତମେ ଆପଣଙ୍କ ହାତ ଯୋଡୁଛି, ଆପଣଙ୍କ ଗୋଡ ତଳେ ପଡୁଛି। ମୋ ସ୍ୱାମୀକୁ ବଞ୍ଚେଇ ଦିଅନ୍ତୁ ନନା, ମୋ ସ୍ୱାମୀକୁ ବଞ୍ଚେଇ ଦିଅ। ଆରେ ମୋ କଥା ବୋଲି ବିଧବା ହେଇଯା। ଦେ ମଥାରୁ ସିନ୍ଦୁର, ଭାଙ୍ଗିଦେ ହାତରୁ ଶଙ୍ଖ, ଓହ୍ଲେଇ ଦେ ବେକରୁ ମଙ୍ଗଳସୂତ୍ର। ନନା ଆପଣ ବୁଝୁନାହାନ୍ତି କାହିଁକି? ସମ୍ପଦକୁ ବିନା ମୁଁ ବଞ୍ଚେଇ ପାରିବିନି ନନା, ବଞ୍ଚେଇ ପାରିବିନି। ମୁଁ ପଥର କାହାରି କଥା ବୁଝି ପାରେନି ଲୋ ସିତୁ। ବରଂ ତୁ ଗୋଟେ କାମ କର, ତୁ ତୋ ବାପା ପାଖକୁ ଚାଲି ଯା। ତାହେଲେ ତୋର ବଡ ବଡ ସାଙ୍ଗସାଥି ମାନେ ଥିବେ, ସେଇମାନଙ୍କ ଟଙ୍କା ଆଣି ତୋ ସ୍ୱାମୀକି ତୁ ଭଲ। ବୋଉ ସମସ୍ତେ ମୋ ଉପରେ ନେଲେ, ଡାଡି ବି ମୋ ଉପରେ ନେଲେ, ମୁଁ କିନ୍ତୁ ମୁହଁ ଫେରେଇବିନି। ଯଦି ତୁ ମୋ କଥାରେ ବିଧବା ହେଇଯିବି, ଏଇଆ ଚାହୁଁଛୁ
ପୁଅ ଜୀବନରୁ ଦୂରେଇ ଯିବେ ଏଇଆ ଚାହୁଁଛନ୍ତି ନା ଆପଣ? ମୁଁ ସତ କହୁଛି ନନା, ମୁଁ ଯଦି ଆପଣଙ୍କ ପୁଅ ଜୀବନରୁ ଦୂରେଇ ଯାଏ ନା ସିଏ ବଞ୍ଚେଇବେ ନା ମୁଁ ବଞ୍ଚେଇବେ। ମୁଁ ଯଦି ମୋ ସ୍ୱାମୀକୁ ମନ ପ୍ରାଣ ଦେଇ ଭଲ ପାଉଥିବି ତାହେଲେ ଭଗବାନ କେବେ ବି ନିଷ୍ଠୁର ହେବେନି, କେବେ ବି ନୁହଁ, କେବେ ନୁହଁ। ମୁଁ ଆପଣଙ୍କୁ ଦେଖେଇ ଦେବି, ମୋ ସ୍ୱାମୀକୁ ମୁଁ ନିଶ୍ଚୟ ଭଲ କରି ଦେଖେଇ ଦେବି, ଦେଖେଇ ଦେବି, ମୁଁ ଦେଖେଇ ଦେବି। ବାହାଘରର 8 ବର୍ଷ ପରେ ପୁଅ ଜନ୍ମ ହୋଇଥିଲା। ସେଦିନ ତମେ ଖୁବ୍ ଜୋରରେ ହସିଥିଲ। ଆଜି ସେଇ ପୁଅ ମରିବାକୁ ଯାଉଛି, ତମେ ହସିବ ନା କାନ୍ଦିବ? ସରିଆ